ບມ ແບມ ມື້ນີ້ກໍມ່ວນຄັກມ່ວນແນ່ຈ້າ ປ້າເພິ່ນລົງມາແຕ່ກຸງເທບ ກໍເລີຍແວະມາຫາມາຫຼິ້ນນຳຫຼານຈ້າ ຊື້ເຂົ້າຊື້ຂອງມາຝາກ ແລ້ວກໍຕັງໄວ້ຊື້ນົມດ້ວຍ ຂອບຄຸນມາກໆຄ່ະ. ພຸ້ນເດ ໝູ່ເຈົ້າວ່າຄືກັນບໍ່ ຄົນຢູ່ບ້ານນະບໍ່ ຜູ້ໃດກໍທ້ວງວ່າຄືຜູ້ນີ້ຄັກ ຄືຄັກຄືແນ່ ຜູ້ຢູ່ກຸງເທບນີ້ຄືຄັກ ໝູ່ເຈົ້າວ່າຄືກັນບໍ່? ອີ່ແມ່ກໍເບິ່ງບໍ່ອອກຄືກັນນະເນາະ. ມື້ນີ້ປ້າເພິ່ນກໍລັບເຂົ້າໄປຫຼິ້ນໃນບ້ານນຳ ເຂົ້າໄປຫາຍ່າເນາະ ຫຼັງຈາກແບມແບມບໍ່ໄດ້ໄປຫາຍ່າດົນຄັກດົນແນ່. ຕັດພາບມາຈ້າ ຍາມມື້ແລງປ້າກໍມາສົ່ງ ເພາະວ່າມື້ນີ້ອີ່ແມ່ຍາກວຽກຍາກງານ ລູກຄ້າຢູ່ໜ້າຮ້ານຫຼາຍໆ ຈັກອີ່ຫຍັງເປັນອີ່ຫຍັງ ວຸ່ນວາຍວຸ່ນແຊບອະໂລນເນາະ. ຫຼັງຈາກກັບມາຮອດເຮືອນຮອດຊານ ກໍແວະຊື້ເຂົ້າມັນໄກ່ໄວ້ໃຫ້ຄົນນ້ອຍກໍກິນໄປບັກຫຼາຍ ສົງໄສຊິຫຼິ້ນເມື່ອຍແລະຫິວຄັກ. ວັນນີ້ກໍໄດ້ເມນູອີ່ຫຍັງວະຕິ ປ້າເພິ່ນເອົານັ້ນມາຝາກຈ້າ ເອົາເຫັດມາຝາກເນາະ ເກັບຜັກຕິວມາໃຫ້ພ້ອມພຸ້ນແຫຼະ ພ້ອມແກງເລີຍ. ອີ່ແມ່ກໍເລີຍຊິແກງກິນເລີຍດຽວນີ້ ເພາະວ່າຂີ້ຄ້ານແຊ່ຂອງຢູ່ໃນຕູ້ເຢັນເນາະຈ້າ ກໍເອົາຫຍັງແບບງ່າຍໆເລີຍ. ຫຼັງຈາກນັ້ນກໍຕຽມເຂົ້າຕຽມຂອງເລີຍຈ້າ ອີ່ແມ່ກໍຈະແກງເຫັດແກງແບບລາວໆຄືເກົ່ານັ້ນຈ້າ ກໍໃສ່ແຄ່ບັກພິກແລ້ວກໍຫອມແດງແຄ່ນັ້ນແຫຼະ ເຄື່ອງມັນກໍບໍ່ມີຫຍັງມາກມາຍດອກ. ເຫັດນຳບໍ່ ລາວກໍຕົ້ມມາໃຫ້ສີລຽບຮ້ອຍແລ້ວ ກໍຊິແກງງ່າຍໆໄປເລີຍຈ້າ. ບໍ່ໄດ້ແຕ່ເຫັດມາເດ້ ກໍມີກ້ວຍນຳ ກ້ວຍໄຂ່ມາພ້ອມພຸ້ນລະ. ສົງໄສຊິຍ່າລະຈ້າ ເພາະຍ່າລາວຮູ້ເນາະ ວ່າອີ່ແມ່ມັກກິນແກງເຫັດຈັ່ງຊີ້ ລາວກໍຊິມັກເອົາມາໃຫ້ລະ ເອົາມາໃຫ້ໄວ້ແກງໄວ້ເຮັດກິນ ເພາະວ່າແຊ່ໄວ້ໃນຕູ້ເຢັນ ລາວກໍບໍ່ເຮັດກິນຈັກເທື່ອ. ເຮືອນນີ້ນະບໍ່ ເພິ່ນບໍ່ມັກກິນແກງເຫັດອີ່ຫຼີເດ້ ຫາຢູ່ແຕ່ວ່າບໍ່ກິນເດ້. ເອົາມາເບິ່ງທາງອີ່ແມ່ບໍ່ ຫາແຕ່ວ່າມັກກິນຄັກ. ມາ ມາ ບາດນີ້ກໍກັບເຂົ້າມາຫາແກງເຫັດ ເຮົາກໍຕັ້ງຄ້າງນ້ຳ ແລ້ວກໍໃສ່ເຄື່ອງທີ່ເຮົາໄດ້ຕຳໄດ້ໂຂກລົງໄປລະຈ້າ ບັກພິກ ຫອມແດງ ແລ້ວ ແລ້ວກໍຈະໃສ່ເຫັດລົງໄປ ນ້ຳເດືອດບຸບໆໆໆ ແນວນີ້ກໍໃສ່ຜັກຕິວເລີຍຈ້າ. ໃສ່ຜັກຕິວນີ້ກໍໃສ່ຈົນວ່າເບິດກຳໜຶ່ງພຸ້ນລະ ເກັບມາເທົ່າໃດກໍໃສ່ເທົ່ານັ້ນ. ຫຼັງຈາກນັ້ນກໍປຸງລົດຊາດເລີຍຈ້າ ກໍຈະໃສ່ເກືອຈັກໜ້ອຍ ນ້ຳປາຮ້າໃສ່ຕາມໃຈຊອບເນາະ ມັກໜ້ອຍມັກຫຼາຍກໍໃສ່ລົງໄປ. ຢ່າຂາດບໍ່ໄດ້ເລີຍ ລືມບໍ່ໄດ້ເລີຍ ກໍຄືຜົງນົວຈ້າ ໃສ່ລົງໄປເນາະ. ກໍຕົ້ມໄວ້ຈັກຄາວ ເພາະວ່າເຫັດເຮົາມັນສຸກແລ້ວເນາະ ອີ່ແມ່ກໍຕົ້ມຈັກຄາວແຄ່ນັ້ນລະ. ກໍມາເປີດເບິ່ງ ກໍຄົນຄຸເລຄຸເລ ກໍລອງເບິ່ງເນາະຈ້າ ຊິມເບິ່ງວ່າລົດຊາດໄດ້ຫຼືຍັງ. ຖ້າລົດຊາດໄດ້ແລ້ວກໍເອົາເລີຍເນາະຈ້າ. ເມນູວັນນີ້ກໍປະຢັດໄປອີກຄາບເນາະຈ້າ ບໍ່ໄດ້ເສຍເງິນພໍບາດຈ້າ. ມາເດີ ມາເດີ ແລ້ວ ແລ້ວກໍຕັກພ້ອມເສີບເລີຍຈ້າ. ມາ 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 ມາສົດແກງເຫັດຮ້ອນໆນຳກັນ. ຜູ້ໃດມັກກິນຄືອີ່ແມ່ແດ່ ຕົ້ມແບບລາວໆແນວນີ້ ບໍ່ຄ່ອຍໄດ້ມັກໃສ່ເຄື່ອງປອກເຄື່ອງປຸງໃສ່ອີ່ຫຍັງມາກມາຍນະຈ້າ ມັກຕົ້ມແນວນີ້ກໍແຊບແລ້ວ. ແກງເຫັດແລ້ວ ແລ້ວກໍວ່າຊິກິນເຂົ້າແຊບໆ ມື້ນີ້ຄົນນ້ອຍກໍເອົາອີກແລ້ວຈ້າ. ໂອ້ຍ ແອວຢາກກິນນົມ ເພາະວ່າຫຍັງວະຕິ ຍາມບ່າຍເພິ່ນບໍ່ນອນເລີຍ ປ້າບອກວ່າບໍ່ນອນເລີຍ ສົງໄສຊິງ່ວງນອນ. ອາວະສານອາຫານເຢັນຊັ້ນອີກແລ້ວຈ້າ. ນ້ອງແບມນີ້ກໍຈັກເປັນແນວໃດເດ ຍາມອີ່ແມ່ຊິກິນເຂົ້າຍາມໃດກໍຢາກກິນນົມ ແລ້ວກໍແມມໆໆໆ ບໍ່ແມ່ນເຮົາບໍ່ໃຫ້ກິນເດ ໃຫ້ກິນແລ້ວ.